ଶେଷ ହେଉ କଳି ଯୁଗ, ପ୍ରଭୁ ଆସୁ ସତ୍ୟ ଯୁଗ। କହେ ଭକ୍ତ ହାଡ଼ି ଦାସ, ପ୍ରଭୁ ବେଗି ବେଗି ଆସ। ଚକ୍ର ପେଶି ନକ୍ରନାଶ ଧରମ ରଥରେ, 12 ହାତ ଖଣ୍ଡା ଧର ଏଥର ହାତରେ। ଚାରିଆଡ଼େ ଖେଳେ ଅଶାନ୍ତି। ସାରଥି, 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 ଓ ସାରଥି, ସାରଥି, ସାରଥି। यदा यदा हि धर्मस्य ग्लानिर्भवति भारत, अभ्युत्थानम् अधर्मस्य तदात्मानं सृजाम्यहम्। परित्राणाय साधूनां विनाशाय च दुष्कृतम्, धर्मसंस्थापनार्थाय सम्भवामि युगे युगे।